ພໍ່ສົມສັກມັນເປັນໄຂ້ ເອັຟຊີວ່າ ຢາກອີກຂວດທຸກຄົນເອີຍ. ບໍ່ເຄີຍໄຂ້ເອົາແທ້ເອົາວ່າປານນີ້ຈັກເທື່ອ ເພິ່ນວ່າ ໂອ້ ໄຂ້ເຊົ້ານີ້ຊິໄດ້ເຮັດຂວດບໍ່ ວ່າຊັ້ນເພິ່ນວ່າເດ້. ໄຂ້ແທ້ໄຂ້ວ່າ. ເພິ່ນເຕັມ ໂອ້ ບາງໂຕນະມັນເຈາະ. ແມງໝີ່ເຈາະລະຫຼັງ ຄືເປັນບາດເລີຍນະທຸກຄົນ. ໂອ້ ເຫັນໄໝ ເດ້ ເບິ່ງມັນເປັນເລິກຈັ່ງຊີ້ເລີຍ. ບາດຫົ່ມນ້ອງນະ ມັນເປັນຄຸມເລີຍນະ ເນາະ ອັນນີ້ເປັນຄຸມແບບນີ້ເລີຍ. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງຂອງມີນາສາວຫຼວງພະບາງເດີທຸກຄົນ. ສະບາຍດີກັນຍາມແລງທຸກຄົນເນາະ. ພໍດີໄປເກັບຜັກກູດມາ ແລ້ວກໍມານັ່ງຊອມທຸກຄົນເນາະ ວ່າແລ້ວຈະເຮັດແນວກິນກ່ຽວກັບຜັກກູດກິນ. ມື້ນີ້ກໍຄືມີພີ່ເອັຟຊີເນາະ ຄອມເມັນວ່າຢາກໃຫ້ອັບເດດອາການພໍ່ສົມສັກທຸກຄົນເນາະ ເພາະວ່າເບິ່ງຕາມທີ່ຊ່ອງນ້ອງຕຸກຕາ ກໍຄືພໍ່ສົມສັກເປັນໄຂ້ທຸກຄົນເນາະ ກໍຄືໄຂ້ອອກຕຸ່ມອອກໝາກທຸກຄົນເນາະ ແບບຫຼາຍແຮງທຸກຄົນ ແບບເຕັມກະໂຕເລີຍ. ໄທເກີ ແຕ່ວ່າຕອນນີ້ກໍເລີ່ມສ່ວງແລ້ວທຸກຄົນເນາະ ແຕ່ວ່າກໍຊິມາອັບເດດອາການທີ່ແບບວ່າ ຫຼັງຈາກທີ່ແບບເປັນໄຂ້ເຊົາຫັ້ນເນາະ ມັນກໍຊິມີເປັນຮອຍເປັນແປ້ວເນາະທຸກຄົນເນາະ. ຕອນນີ້ພໍ່ສົມສັກນັ່ງລັບມີດຢູ່ ໄປເບິ່ງກັນ. ນີ້ທຸກຄົນ ມັນເປັນແປ້ວເປັນຕຸ່ມອີ່ຫຍັງເຕັມເລີຍທຸກຄົນ ຄືຊິບໍ່ເຊົາງ່າຍນະ ເປັນອັນນີ້ເນາະ. ອັນນີ້ຫຼາຍ ອັນນີ້ບໍ່ແມ່ນຫຼາຍ ອັນບໍ່ແມ່ນຫຼາຍໝາກອີຊຸຍໄຊເດ້ ອັນນີ້ຫຼາຍ ອັນ ຫຼາຍມັງກອນ ຫຼາຍມັງກອນ ມັງກອນຕາບອດ. ຄຸມເປັນຄຸມເປັນແຂນ ຕຸ່ມເຕັມເລີຍທຸກຄົນ. ຕຸ່ມນີ້ບໍ່ຢ້ານມັງກອນເລີຍ. ຕຸ່ມບໍ່ຢ້ານມັງກອນເລີຍ. ເປັນໄຂ້ຫຍັງເຊົາເລີຍທຸກຄົນເນາະ ຍັງແຕ່ຮອຍເນາະ ຍັງແຕ່ຮອຍຕຸ່ມຮອຍເນາະ ຍັງແຕ່ຮອຍຕຸ່ມຮອຍເອີຍ. ຕຸ່ມແຂນນີ້ ແຕ່ວ່າກໍຄິດອອກກັນເນາະ ທຸກຄົນຄິດອອກກັນບໍ່? ແມ່ນ ແມ່ຄິດ ແມ່ຄິດລະ ຄິດຮ່ວມເອົາເນາະ ເລື່ອງລະແມ່ຄິດລະແຜເຊັດ ຄິດລະແຜເຊັດ. ເບິ່ງອັນເປັນຕົວດຳ ໆ ຕຸ່ມດຳໆ ທີ່ມັນຊິເຊົາງ່າຍວ່າຕຸ່ມດຳໆ. ທຸກຄົນ ຕຸ່ມມັນຕຸ່ມເລິກເດ້ ຕຸ່ມໃຫຍ່ ມັນຝັງຢູ່ເລີຍເນາະ. ຕຸ່ມດຳໆ ນີ້ ອັນຕັ້ງແຕ່ວັນທີ 13 ຈົນມື້ນີ້ວັນທີ 22 ຈັກມື້? 12 ມື້ 9 ມື້ 10 ມື້ 11 12 ມື້ ແມ່ນບໍ່? 13 ຫວາ 11 ມື້. ເອີ ມື້ນີ້ວັນທີ 22 ເນາະ. 10 11 ມື້ ຖືວ່າ ສີ່ຫ້າມື້ໄຂ້ ແມ່ນ ສີ່ຫ້າມື້ໄຂ້ແຮງທຸກຄົນເນາະ. ພໍດີເປັນຖືກຊ່ວງສົງການເລີຍ ບໍ່ໄດ້ຫຼິ້ນເລີຍ ໄຂ້ແຮງ ຕຸ່ມແບບຂຶ້ນເຕັມໜ້າເຕັມຕາຫຍັງໝົດເລີຍທຸກຄົນ. ເຄີຍເປັນຈັກເທື່ອບໍ່? ແມ່ນບໍ່? ເອີ ບາງຄົນກໍບໍ່ເຄີຍເປັນ ບາງຄົນກໍເປັນແຕ່ນ້ອຍໆມາ ແລ້ວກໍໃຫຍ່ມາແລ້ວກໍບໍ່ເປັນຊີ້ເນາະ. ໄຂ້ອອກໝາກ ໄຂ້ໝາກໄມ້. ສ່ວນຫຼາຍແມ່ນາງເຫັນແຕ່ອັນ ເຂົາເຈົ້າມັກເປັນຕຸ່ມ ອັນຕຸ່ມສຸກໄສ້ຫັ້ນນະ ຕຸ່ມສຸກໄສ້ຫັ້ນນະ. ສະໄໝກ່ອນຄົນຕາຍຫຼາຍກວ່າໄຂ້ຕົວນີ້ ແມ່ນບໍ່? ແບບໄຂ້ມາເປັນຮອດແລ້ວມັນຊັອກເລີຍເນາະ. ເອີ ໄຂ້ສະໄໝກ່ອນບໍ່ມີຢາເດ້. ແມ່ນ ດຽວນີ້ກໍບໍ່ເຄີຍເປັນຈັກເທື່ອວ່າແມ່ ແຕ່ວ່າສະໄໝນີ້ກໍມີຢາແລ້ວ. ດຽວນີ້ເປັນໄຂ້ກໍແລ່ນໄປຄລີນິກໄປເອີຍ ຍັງຂໍໄຂ້ທຸກຄົນ. ແຕ່ກີ້ແມ່ນໄຂ້ຂີ້ຮ້ອນແລ້ວແມ່ນອນຢູ່ແຕ່ຫັ້ນແຫຼະ ບໍ່ມີຢາມີເອີຍ. ເທື່ອຈະຄ່ອຍໄຂ້ວ່າ ເທື່ອທີສອງມັນໄປໃສ່ຢາ ມັນລົງປອດເດ້ ໄອ ເຈັບຄໍລົງປອດ. ໄອຄືມີນາຕອນນັ້ນເປັນປອດ ໄປເສີຢາເສີອັນນັ້ນ ມັນຄ່ອຍໄຂ້ມາ. ມີຄົນເບິ່ງຕຸ່ມ ມີນາເຄີຍເປັນຕອນນ້ອຍ ເປັນຕຸ່ມອີສຸກອີໄສ້ຫັ້ນນະ ອອກເຕັມໜ້າເຕັມຕາເລີຍ. ເປັນຕາຢ້ານໄດ້ໄຂ້ຕົວນີ້ເນາະ ພໍ່ບໍ່ເຄີຍເປັນ ພໍ່ຍັງວ່າ ໂອ້ ເປັນຕາຢ້ານໄຂ້. ໄຂ້ລັກສະນະຮ້ອນບໍ່ເຊົາເລີຍນະເນາະ ມັນໝຸດໝິດເນາະ ມັນຫາຍໃຈບໍ່ອອກ. ຄືຈັ່ງເຮົາຖືກນ້ຳຮ້ອນລວກກະໂຕເຮົານີ້ນະ. ມັນຈະອອກຮ້ອນ ຄືຈັ່ງເຮົາຖືກນ້ຳຮ້ອນນີ້ແຫຼະ. ເຮົາເປັນໄຂ້ລະກໍຍັງຢູ່ຍາກທຸກຄົນ ອັນນີ້ມາເປັນໄຂ້ອອກຕຸ່ມອີກແຮງຢູ່ຍາກ. ຜູ້ບໍ່ເຄີຍເປັນນີ້ກໍຄືວ່າອັນນັ້ນແຮງເດ້ ຄືວ່າແທ້ວ່າເນາະ. ສາວວ່າແມ່ປົວພໍ່ຕົວນີ້ແຮງ ແລ້ວບໍ່ເຄີຍເຫັນໄຂ້ເປັນຕາຢ້ານແບບນີ້ຈັກເທື່ອ. ເປັນຕາຢ້ານໄຂ້. ບໍ່ໄດ້ອອກຈາກເລີຍນະ. ແດງແບບເປັນຕຸ່ມຂຶ້ນໝົດ. ໄດ້ເຊັດຢູ່. ຕອນທຳອິດ ຕອນເປັນທຳອິດຫັ້ນເປັນຕາຢ້ານແຮງເດ້ທຸກຄົນ ຕຸ່ມອັນນີ້ນະ ແດງໝົດເລີຍເນາະ. ແດງແລ້ວພອງຄືພອງໜ້າ ຄືໄຟໂປກນີ້ນະ. ເປັນມີໜ້າບວມ ລະແຕກ ໄຟໂປກຄືໄຟໂປກລະແຕກ ແຕກແລ້ວລະຫົ່ມໜອງ. ຫົ່ມໜອງອອກມາ ແລ້ວແມ່ລະຄ່ອຍຄິດເປັນກັບໂຕກຳລັງຂຶ້ນມາກໍມີ ຄ່ອຍຄິດລະ ຄິດລະດຳເລີຍນີ້ ຄິດລະດຳເປັນຂຸມ ບັດນີ້ເອົາແພຈຸບນ້ຳເຊ ຄິດລະ ແຕ່ວ່າເອົາໄມ້ຫັ້ນດອກ ຄິດ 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 ຄິດຫົວມັນອອກທຸກຄົນ. ຄິດນ້ຳ ຄິດອັນນີ້ອອກ. ຄິດນ້ຳ ຄິດອັນນັ້ນ. ເປັນຕາຢ້ານເຂົາໄຂ້ ຢູ່ອັນຕາມຕົ້ນໂຕນີ້ແຫຼະເນາະ ຢູ່ໄຂ່ພໍຄືບໍ່ຄ່ອຍຫຼາຍປານໃດ. ອໍ ຍຸງ. ລູກຄ້າກໍຫຼາຍແລ້ວ. ຢູ່ເຄິ່ງທີ່ລະຫຼາຍເນາະ. ຂາມັນມາຂຶ້ນທີຫຼັງ ຂາ. ແຕ່ວ່າຢູ່ໜ້າຫັ້ນໄຄແລ້ວ ຢູ່ໜ້າເນາະ. ຫຼັງກັບ ຫຼັງໜ້າຂຶ້ນຫຼາຍເນາະ ຂຶ້ນກ່ອນໝູ່ນະ ອັນຂາເພິ່ນຫັ້ນຫາກະຂຶ້ນ. ຂາຫາກະຂຶ້ນ ຫາກະອັນ ຄົນເບິ່ງ ແຕ່ຕອນທຳອິດຫັ້ນແດງແດງໝົດເລີຍ ໄປຄລີນິກແມ່ເຖົ້າກໍເບິ່ງຫັ້ນບໍ່ພໍ່. ເຂົາເບິ່ງ ເຂົາເບິ່ງວ່າເຂົາບໍ່ເຄີຍເຫັນ. ເປັນຕຸ່ມເຕັມໝົດເລີຍ. ເຂົາບໍ່ເຄີຍເຫັນວ່າອອກຫຼາຍຄັກ ເຂົາວ່າ. ຄັນແມ່ນເດັກນ້ອຍນີ້ປ້າ ຄືຊິຢ້ານຊັອກເລີຍເນາະ. ຊັອກແທ້. ໄທເກີຫັ້ນ ແມ່ນ ໄທເກີເປັນແຕ່ວ່າຕິດໜ້ອຍເນາະ ໄທເກີເນາະ. ແມ່ນ ທຸກຄົນເປັນໄຂ້ອັນນີ້ຫັ້ນ ຄັນແມ່ນແບບເປັນເດັກນ້ອຍ ເປັນອີ່ຫຍັງໄປຢູ່ນຳກັນນີ້ຕິດກັນເດ້. ໄທເກີໄຂ້ແຕ່ວ່າເປັນໜ້ອຍ ເພາະໄທເກີໄດ້ສັກຢາເດ້ ແມ່ນບໍ່ ຕອນນ້ຳນ້ອຍແມ່ນບໍ່? ສັກຢາຄົບແລ້ວເພິ່ນຫັ້ນ. ໄດ້ສັກຢາສັກເອີຍ ແລ້ວກໍ ເຮົາ ສະໄໝເຮົາ ສະໄໝຜູ້ເຖົ້າຕະກີ້ເຮົານີ້ບໍ່ໜ້າຊິຄົບດອກ. ສັກຢູ່ ແຕ່ວ່າກໍສັກບໍ່ຄົບ ສັກວັກຊີນ. ທາງໂຮງຮຽນເຂົາສັກໃຫ້ເດ້ ສະໄໝນັ້ນ. ຂ້ອຍນີ້ແຮ່ງຊິບໍ່ຄົບເລີຍ ເພິ່ນມາສັກຢາ ຊັ້ນໄຫ້ອ້ອມບ້ານລີໄປລີວ່າຊັ້ນ ຕະກີ້ນະ. ຂ້ອຍນີ້ແຮ່ງບໍ່ຄົບເລີຍ. ໄຂ້ແຕ່ລະທຸກຄົນເນາະ ຄິດອອກອີ່ຫຍັງດຳໝົດເລີຍ. ແຕ່ວ່າຮອຍດົນເດ້ທຸກຄົນ ເປັນຮອຍເປັນອັນນັ້ນເລີຍ. ໂອ້ ຊິບໍ່ເວົ້າເປັນເທື່ອລະປີພຸ້ນຫວາ. ຄືຊິເປັນຫຼາຍຢູ່ເນາະ. ແມ່ປ້າຈັນຫັ້ນ ຂະໜາດລາວເປັນແຕ່ຍັງນ້ອຍໆ ຢູ່ຂາລາວກໍຍັງເປັນຂຸມເປັນຂຸມບາງໝ່ອງ. ມັນເປັນຂຸມເລິກອັນນີ້ແຫຼະ ໃນດິນ ມັນກະໂຍກອອກເນາະ ແລ້ວເຊື່ອຊິດີເນາະ. ມັນເຕັມອັນນີ້ເຮົາທຸກຄົນ ມັນບັງ ຄົນເບິ່ງດີພຸ້ນນະ. ດ້ານທາງອື່ນທາງພີ້ ເປັນລາຍເປັນອັນນັ້ນໝົດເລີຍ. ບາງຄົນບໍ່ຮູ້ຊິວ່າເປັນເອດ ເບິ່ງໄກໆ ຄືເດ້ເນາະ. ເບິ່ງໄກໆຊິຄືເປັນເອດເລີຍ ເປັນຕຸ່ມເປັນອັນນັ້ນໝົດເລີຍ. ແຕ່ວ່າຢູ່ບ້ານນີ້ກະຫາເຫັນພໍ່ເປັນເດ້ເນາະ. ແມ່ນ ບ້ານເຮົານີ້ ສາວມັນເຫັນແມ່ ແມ່ເຄີຍເຫັນ ເຫັນແຕ່ພໍ່ຕົວນີ້ແຫຼະ ເນາະ. ຜູ້ເດັກນ້ອຍຜູ້ໃຫຍ່ເທື່ອກໍຍັງບໍ່ເຫັນເປັນ. ກໍບໍ່ເປັນຫຼາຍ. ແມ່ນ ແຕ່ເພິ່ນສັກນີ້ ພໍ່ສົມສັກມັນເປັນໄຂ້ເອດຊີເອດວ່າ ຢາກເອດຊວນທຸກຄົນເລີຍ. ບໍ່ເຄີຍໄຂ້ເອົາແທ້ເອົາວ່າປານນີ້ຈັກເທື່ອ ເພິ່ນວ່າ ໂອ້ ໄຂ້ສາວນີ້ຊິໄດ້ເຮັດຂວັນບໍ່ ວ່າຊັ້ນ ເພິ່ນວ່າເດ້. ໄຂ້ແທ້ໄຂ້ວ່າ. ເພິ່ນເຕັມ ໂອ້ ບາງຕົວນະມັນເຈາະ. ແມງໝີ່ເຈາະແລ້ວລາວ ຄືເປັນບາດເລີຍນະທຸກຄົນ. ເຫັນໄໝ ນີ້ເດ້ ເບິ່ງມັນເປັນເລິກຈັ່ງຊີ້ເລີຍ. ບາດຫົ່ມໜອງນະ ມັນເປັນຂຸມເລີຍນະ ເນາະ. ອັນນີ້ເປັນຂຸມແບບນີ້ເລີຍ. ແຕ່ວ່າຕຸ່ມອັນ ຕຸ່ມອີສຸອີແຊຫັ້ນ ມັນເປື່ອຍເດ້ເນາະ ຕຸ່ມອັນນັ້ນເນາະ. ຕຸ່ມນີ້ເປັນແບບເປັນເກັດ ເປັນເກັດເລີຍຄົນນີ້ ຕົວນັ້ນຈັບ. ບໍ່ຮູ້ເດ້. ເກີກໍໄປຫຼິ້ນຢູ່ພຸ້ນລະບໍ ກອງຂີ້ຊາຍອ້າຍພຸ້ນລະບໍ. ໄຂ່ໝາກໄມ້ ໄຂ່ໝາກໄມ້ ຂອງແທ້ເດ້ ຕົວນີ້ຊິໄດ້ຕາຍໄປເດ້. ອໍ ຫາຍໃຈຝືດບໍ່ຝືດນີ້. ໂອ້ ຄົນບໍ່ເຄີຍເປັນນີ້ຄືວ່າແຮງ ແຮງຮ້າຍທຸກຄົນເລີຍ. ແຕ່ວ່າກໍເກີດມາກໍຄືຊິເປັນແຕ່ເທື່ອດຽວເລີຍເນາະ. ໂອ້ ບໍ່ໃຊ່ໄທເກີຢູ່ພຸ້ນນະ ແມ່ນບໍ່? ເຮົາວ່າຢູ່ພຸ້ນ ຕົວນີ້ຊິມາເຮັດຜັດອັນນີ້ກັນທຸກຄົນ ຜັດຜັກກູດ ແລ້ວກະລວກຈິ້ມແຈ່ວ. ໄປຍ່າງໄຂ່ໝາກໄມ້ ຖືວ່າເປັນໄຂ່ທີ່ກິນຍາກ. ຕ້ອງໄດ້ຕົ້ມຢາເດ້ເນາະ ເນາະ. ໂອ້ ໄດ້ຕົ້ມຢາ ຕ້ອງໄດ້ເຊັດຢາໄປກິນ. ຕົ້ມແຊ່ອັນຢາອັນກາໂບໂທຫັ້ນກິນແດ່ ຕົ້ມອອກນ້ຳປາມືປາຕີນ. ໂອ້ ມັນມາໄດ້ຈັ່ງໃດ? ຄັນບໍ່ພໍ່? ຄັນ ຄັນຍຸບຍິບຍຸບຍິບແມ່ນບໍ່? ທັງຄັນທັງເຈັບແດ່ເດ້. ຊ່ວງມັນເປັນຄັນກໍເຈັບ ບາດນີ້ເຈັບພ້ອມຄັນພ້ອມ. ຄັນຍຸບຍິບຍຸບຍິບເລີຍ ເປັນຕອນທຳອິດເລີຍທຸກຄົນ. ອອກຮ້ອນນີ້ແຫຼະ. ໄປກິນໄຂ່ເປັດລະບໍ່ ໄຂ່ລູກລະບໍ່ ກິນໜ້ອຍດຽວມັນກໍອອກເລີຍ ອອກແດ່ອອກວ່າ ໄຕມັນເຄຍເດ້ເນາະ. ເປັນຕຸ່ມນີ້ກໍຕ້ອງມີ ຕ້ອງຫ້າມກິນຂອງນັ້ນແຫຼະທຸກຄົນ. ຫ້າມກິນປາແດກ ປາແດກ ມັນພິດ ມັນອັນເດີຫັ້ນແຫຼະ. ກິນແລ້ວມັນຄັນ ມັນໄຂ້ຂຶ້ນ. ເອົາມາທຸກຄົນ ດຽວພໍ່ຊິຊອກໃສ່ ແລ້ວກະໄປຕົ້ມໄປລວກເນາະ ນີ້ໃຫຍ່ໆຊີ້ນະ. ໂອ້ ລວກຈ້ຳແຈ່ວກະປິ. ແມ່ຊິລູກເຮັດນຳ ແລ້ວແມ່ຊິເກັບຜັກມາເຮັດເອາະຫຼານ. ລ່າມປາ ເອົາລ່າມປາ ຢາກກິນເອົາລ່າມ. ບໍ່ຄິດວ່າຊິໄດ້ຫຼາຍປານນີ້ທຸກຄົນ. ຜັກງາມ ຄືບໍ່ມີຄົນໄປເກັບແຫຼະ ຊ່ວງຝົນຕົກ. ກົວເອົາຫຼາຍ ກົວຕົວນ້ອຍ. ກົວຊິກິນໝູຫວາ? ໃສ່ຊີ້ນໝູໄດ້ບໍ່? ນີ້ຊີ້ນໝູແມ່ມາແຊ່ຢູ່ ມັນເປັນອັນນີ້ແຂງ ໃສ່ໜ້ອຍໜຶ່ງພໍນະ. ຄັນວ່າບໍ່ອັນນີ້ ໃສ່ກໍໄດ້ບໍ່? ມາ ດຽວຊອບຜັກເດີທຸກຄົນ ຊອບຜັກຈັກໜ້ອຍ ແລ້ວດຽວເອົາໄປກຽມຜັດກັນ. ນີ້ 5 ໂມງປາຍລະ. 5 ໂມງປາຍນີ້ 5 ໂມງປາຍ 5 ໂມງເຄິ່ງແລ້ວນະ. 5 ໂມງປາຍ 6 ໂມງແລ້ວບໍ່? ອ້າວ 6 ໂມງແລ້ວນະ. ເອີ ຍັງ 10 ປາຍນາທີມັນກໍຮອດ 6 ໂມງເລີຍ. ບາດອັນຕອນເຊົ້ານະທຸກຄົນ 6 ໂມງຫຍັງຫັ້ນນະ ແຈ້ງແທ້ແຈ້ງເນາະ ແຈ້ງຈ່າງປ່າງເລີຍ. ບາດຕອນແລງລະວະ ເນາະ ແຈ້ງບັກໄວ. ບາດຕອນນັ້ນແດດລະວະ ນັ້ນ. ຄ່ຳຊ້າແຈ້ງໄວ ຄັນຄ່ຳມາ 7 ໂມງ. ແມ່ນ ບາດຍາມໜາວເຮົາລະແມ່ນຄ່ຳໄວໆ ແຕ່ວ່ານານແຈ້ງຍາມໜາວ. ຊອມຜັກກ່ອນທຸກຄົນ ໄປຖ້າເບິ່ງຕອນເຮັດກິນກັນ. ປາດ ຟ້າລົມແຮງໆທຸກຄົນ ຟ້າລົມບັກແຮງ ງາມຂະໜາດຟ້າ ພຸ້ນນະ ຟ້າລົມຂະໜາດ. ສົ່ງສັນຍານມາແລ້ວວ່າວັນນີ້ຝົນຈະຕົກນະຄະ. ຕົກແນ່ນອນທຸກຄົນເອີຍ ຮັບປະກັນເລີຍ. ຟ້າລົມຂະໜາດ ໄປສະກິດ ມັນບ້າ. ແກ້ມຄູກາວບໍ່? ດຽວມາຕຳແຈ່ວກະປິກັນທຸກຄົນ. ອັນນີ້ພິກ ຂໍນ້າມາ ຂໍແມ່ມາ ອັນນີ້ຂໍນ້າມາ. ເຮົາໄມ່ໄດ້ຊື້ອະໄລເລີຍນະຄະ ເອົາຍໍທຸກຄົນເນາະ. ແຕ່ກໍຄວາມຈິງ ກໍຄືບໍ່ທັນໄດ້ໄປຕະຫຼາດເນາະ ໝາກເຜັດກໍເລີຍວ່າຂໍແມ່ປີມາ. ດຽວຕຳແຈ່ວກະປິແບບແຊບໆ ທຸກຄົນເນາະ. ໄດ້ເຮືອນນີ້ພາກັນມັກແຈ່ວກະປິເໝິດ ແລ້ວກໍກິນກັບເຂົ້າຈ້າວນະທຸກຄົນ. ເປັນອະໄລທີ່ແບບແຊບມາກອະ. ໂອ້ ຂະໜາດກະປິຍັງລະລາຍນະທຸກຄົນເອີຍ. ໄປຕຳຫຼາຍເນາະ ດຽວນ້ອງຈະເຫຼືອ. ດຽວໃສ່ອັນນີ້ໄປ. ອຶບ ອຶບ ຈີ່ເອົາກ່ອນ ດຽວນ້ອງຊິເປັນອັນນັ້ນຢູ່ ເປັນກ້າງຄາຄໍຢູ່. ແມ່ບໍ່ໄດ້ເຮັດກິນໃຫ້ທຸກຄົນເບິ່ງດົນແລ້ວໃດ໋ເນາະ ເຮັດກິນແລງເນາະ ເຮັດແຕ່ແກງໜໍ່ໃຫ້ເບິ່ງເນາະທຸກຄົນ. ດຽວມື້ນີ້ເຂົ້າຄົວເຮັດແນວກິນກັນ. ຄູກະ ຮ້ອນເອົາແຮງທຸກຄົນ ລົມແຮງໆ ມີນາຮູ້ສຶກວ່າຝົນໜ້າຈະຕົກ ບໍ່ກໍເຮັດໃຫ້ຢ້ານລະເນາະ. ຜົງຊູລົດ ນີ້ ໃສ່ລົງໄປນະຄະ ຜົງຊູລົດ ໂຄກ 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 ໂຄກ. ໂຄກຢູ່ທາງເທິງບໍ່ສະໃຈທຸກຄົນ ດຽວມາໂຄກທາງລຸ່ມກັນດີກວ່າ. ໂອ້ ເຮັດແບບເປັນເນື້ອກະປິທີ່ແຊບໆ ທຸກຄົນເນາະ. ມີນາຕຳແບບນີ້ຕະຫຼອດ ແຕ່ບໍ່ຮູ້ວ່າຄົນອື່ນເຂົາເຈົ້າຕຳແບບໃດກັນ. ສົງການນີ້ ມີນາຄືວ່າຢູ່ປະເທດໄທ ມີນາຄືວ່າຍັງເຫັນຫຼິ້ນສົງການຢູ່ທຸກຄົນ. ແຕ່ວ່າຢູ່ລາວຫັ້ນແລ້ວ ຕັ້ງແຕ່ມື້ວັນທີ 16 ພຸ້ນເດ້ 17 ກໍຍັງມີຄົນກິນຢູ່. ແຕ່ວ່າຢູ່ໄທມີນາເຫັນໝູ່ຂອງມີນາຖ່າຍລົງ ຄືວ່າຍັງເຫັນແບບຫຼິ້ນສົງການຢູ່. ທຳໄມຫຼິ້ນດົນແທ້? ຄັ້ງໜຶ່ງທຸກຄົນ ຄັ້ງໜຶ່ງໃນຊີວິດມີນາຢາກໄປຫຼິ້ນສົງການຢູ່ປະເທດໄທ. ຕ້ອງໄປໃຫ້ໄດ້ອີ່ຫຼີ ຢາກໄປນະ. ບໍ່ ຍັງບໍ່ສຸກ ຊົງຄືຊິມ່ວນ ຢາກໄປຢູ່ ແຕ່ວ່າເຮົາຍັງບໍ່ມີໄກທຸກຄົນເນາະ. ແຕ່ວ່າໝູ່ມີນາຢູ່ພຸ້ນກໍມີຫຼາຍຢູ່ທຸກຄົນ ແຕ່ວ່າ ໂອ້ ເຂົາເຈົ້າໜ້າຈະຫຼິ້ນກັບຄົນລະບ່ອນຫັ້ນນະ. ທຸກຄົນ ມັນເຂົ້າຕາມີນາ. ດຽວມີນາໄປເອົານ້ຳມາໃສ່ກ່ອນ ໄປລ້າງໜ້າກ່ອນທຸກຄົນ. ຕຳຄ່ອຍໆ ໜຶ່ງກໍວ່າເຕັ້ນເຂົ້າຕາແປັບໜຶ່ງ ຮູ້ສຶກຮ້ອນໜ້າ ແສບໜ້າ ເລີຍໄປລ້າງໜ້າຊະ. ໃສ່ມະນາວລົງໄປນະຄະ. ໂອ້ ນ້ຳຫຼາຍແຮງທຸກຄົນ. ນາຢ້ານສົ້ມເດ້ ພໍລະ. ອ້ ເຫຼັກ ນີ້ແຫຼະເຂົາເອີ້ນວ່າເຫຼັກພິກຂີ້ໜູນະທຸກຄົນເອີຍ. ໜ່ວຍນ້ອຍໆ ແຕ່ວ່ານ້ຳຫຼາຍໆ. ຊິມໄດ້ຢູ່ບໍ່ທຸກຄົນເນາະ? ຮູ້ສຶກແຊບປາກແຮງ. ຊິມໜ້ອຍໜຶ່ງຊະ. ເຄັມ ໃສ່ໝົດເລີຍ. ດຽວກິນກັບຂ້າວກໍພໍດີນະຄະ. ໄປ ດຽວເຮົາໄປລວກຜັກ ແລ້ວກໍດຽວກຽມຕຳເຄື່ອງ ແລ້ວກໍດຽວຜັດຜັກກັນທຸກຄົນ. ເປັນຕາແຊບຢູ່ເດ້ທຸກຄົນ. ອັນນີ້ກໍເປັນຕາແຊບ. ອັນນີ້ນ້ຳມັນ. ມາ ລົງໄປເລີຍ. ລົງໄປແລ້ວນະຄະ. ໜ້າຈະບໍ່ລວກໃຫ້ມັນເລະ ໃຫ້ເນາະ ເລະໃຫ້ສຸກຫຼາຍທຸກຄົນເນາະ ເພາະວ່າດຽວຈະບໍ່ແຊບເລະຫຼາຍນະ. ເອົາແບບພໍດີພໍດີ. ບາງຄົນເຂົາເຈົ້າຜັດ ຜັດມັນຫຍຸ້ງມາຍະໜຶ່ງແລ້ວກະພໍເລີຍ. ແຕ່ວ່າຜັດນີ້ນະ ຊິຜັດເອົາສຸກໜ້ອຍໜຶ່ງ ໃຫ້ລວກໄປພໍບີບແຕກແລ້ວກະພໍເນາະທຸກຄົນ. ມາ ດຽວລວກປະໄວ້ນີ້ ດຽວເຮົາໄປກຽມຕຳເຄື່ອງກັນນະຄະ. ຕຳເຄື່ອງແລ້ວມາຜັດຜັກກູດກັນ. ນີ້ນະ ຊ້ອມໄດ້ເປັນສາມເລີຍທຸກຄົນເອີຍ ນີ້ນະ. ເຮົາຊິໃສ່ຊີ້ນໝູຈັກໜ້ອຍໜຶ່ງເນາະ ເພາະແບບເປັນພິທີທຸກຄົນເອີຍ. ຄົນກະແຊບຂະໜາດ. ປີ້ນອີກບາດໜຶ່ງ ແລ້ວດຽວເອົາອອກກັນເລີຍນະຄະ. ອັນນີ້ບິດ ປີ້ນກ່ອນ. ໂອ້ຍ ຮ້ອນ. ດຽວກໍຈະວ່າໂງ່ຈັງເລີຍ ດຽວກໍຈະວ່າ ຮູ້ຢູ່ວ່າມັນຮ້ອນ ຢ່າໄປຈັບນະຄະ. ໂອ້ ວ້າວ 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 ວ້າວ. ນ້ຳຂຸ້ນເລີຍທຸກຄົນ. ນີ້ ອຸ້ຍ ຈົບໄປແລ້ວ ຮຽບຮ້ອຍແລ້ວຄ່ະນີ້. ໄປ ດຽວນີ້ຊິໄປຊອຍຊີ້ນໝູ ແລ້ວກໍດຽວກຽມຕຳເຄື່ອງຜັດເລີຍ. ເລີ່ມຊິພາກັນຫິວເຂົ້າແລ້ວທຸກຄົນ ດຽວນີ້ 6 ໂມງປາຍລະ. ຫິວເຂົ້າທຸກຄົນ. ເຂົາຕ້ອງຕັກຈານໃຫ້ຈິບໆ ຢ່າລືມຖ່າຍຕອນເອົາລົງ. ຈິບເຂີນທຸກຄົນ ຫອມແຮງທຸກຄົນ. ໃສ່ຊີ້ນໝູລົງໄປນິດໜຶ່ງນະຄະ. ຫອມຂະໜາດ ຢູ່ໃນເຮືອນແຮງບໍ່ວ່າເລີຍທຸກຄົນ. ສຽງພໍ່ສົມສັກຈາມປາກດັງ. ຖ້າເວລາຢູ່ນີ້ຍັງຈາມວ່າ ຜັດແບບຫອມໆເລີຍນະຄະ. ມາ ຜັກເຮົາພ້ອມແລ້ວ. ໜຶ່ງ ສອງ ສາມ. ແຄ່ກໍ ເອົ້າ ບາງຄົນກະຈະເຮັດຜັດຜັກກູດໄຟແດງພຸ້ນເນາະ ເຂົາຈະປຸງເຄື່ອງຢູ່ໃນອັນໝໍ້ ໃນຫອມເລີຍ. ແລ້ວມີນາຫັ້ນປຸງຢູ່ໃນແນວ ມັນຈັ່ງເຂົ້າເນື້ອເຂົ້າໜັງດີ. ວັນນີ້ເຮົາໄມ່ໄດ້ເຕີມນ້ຳນະຄະ. ເອົາເຄື່ອງກ່ອນ ປຸງໃຫ້ເສຍສັກນິດໜຶ່ງ. ອັນນີ້ໃສ່ຊູລົດນະຄະ ຊູລົດ ຂະໜໍ່ນິດໜຶ່ງນະຄະ. ນີ້ ດຽວໃສ່ນ້ຳຕານນິດໜຶ່ງທຸກຄົນເນາະ ເປັນພໍແບບໃຫ້ຕັດລົດ. ມັກທີ່ສຸດກໍຄືແມັກກີ້ ໝູນ້ອຍແຮງ ເກືອບບໍ່ລົງ. ໂອເຄ ໂຄເລໂຄເລເຂົ້າກັນເລີຍ. ແຮງເກີນໄປ. ໝໍ້ນີ້ກະທົນທຸກຄົນ ບໍ່ ຕັ້ງແຕ່ອັນສະໄໝຕົ້ນຕານ ຫາກຳລັງປຸກ ຫາກະເກີດບໍ່ນີ້. ໝໍ້ສະໄໝແຕ່ກີ້ ໝໍ້ຂ້າງ ທຸກຄົນບໍ່ຕ້ອງຕິວ່າມັນເປື້ອນຫຍັງເດີ ກໍຄືບໍ່ອອກທຸກຄົນ ຕົວນີ້ເນາະ ມັນດຳຊື່. ແຕ່ວ່າທຳໄມ ທຳອາຫານແຕ່ລະທີ ທຳໄມໃຊ້ໝໍ້ສົກກະປົກຈັງເລີຍ. ໝູນີ້ເອົາໄວ້ແລ້ວອະ. ແຈ້ງ ມັນບໍ່ທັນຫຼາຍອະ. ແຂງບໍ່ ແຂງຢູ່ນີ້. ເອົາສອງແຂງໄວ້ຄືເກົ່າ ນີ້ຄືກັບຫົວປາ ຫົວປາໄວ້ເຮັດ. ຊີມກ່ອນເດີທຸກຄົນ. ໄປເຮັດໜຶ້ງມື້ອື່ນ. ໜຶ້ງປາຫວາ? ມື້ອື່ນຊິໜຶ້ງປາ ມື້ອື່ນກໍແລງ ເອົາເຄື່ອງເກັບຂ່າເກັບຫຍັງໜຶ້ງກັບ. ດຽວໃສ່ຊອດຫອຍລົງໄປເພີ່ມ. ບໍ່ເຫັນໜ້າເຫັນຕາບໍ່ທຸກຄົນ ປີນກ້ອງຫຼັງໄປ ແມ່ນແຕ່ກັນຕາກໍບໍ່ຮູ້ເນາະ. ໂອ້ຍ ຕາຍ ແຊບແລ້ວ ແຊບແລ້ວ. ຊອດຫອຍ. ແຊບເດ້ທຸກຄົນເອີຍ ກິນກັບແຈ່ວກະປິ ເຂົ້າກັນແຮງ ຂ້າວຫອມ ຂ້າວສວຍ ຮ້ອນໆ. ມາ ຫຍັບປຸງກ່ອນແປັບໜຶ່ງ ຄ່ອຍມາຕັກໃສ່ຈານກັນ. ເອົາ ເຕັມຊາມທຸກຄົນເອີຍ ນີ້ນະ ເຮັດເຕັມຊາມ ຜັດມາ ເຫຼືອອອບຫຍັບ. ເອົາໃຫ້ກ້ຽງເລີຍ ເສຍດາຍ ປິບ ນີ້ ເປັນແຊບນະທຸກຄົນເນາະ. ໄປ ໄປເກັບກັນ. ແຊບເນາະ ເອົາ ຕິບເຂົ້າອັນນີ້ໝົດເລີຍຫວາ? ເອົາຈົກໄວ້ໃກ້ ຍັງໜ້ອຍໜຶ່ງ. ໃສ່ປາກ. ຍັງໃໝ່ຫຼາຍໆ ແມ່ຍັງກິນຢູ່ເນາະ ແມ່ເອົານີ້ເຂົາຈະເອົາໄປທອດກິນ ແມ່ແກ້ມເອົາໄປທອດນີ້ ແມ່ຕຸ້ຍໆ. ໄປເຈີສາມມາກິນເຂົ້າເລີຍ ຕິດຫຼິ້ນແລ້ວເພິ່ນ ເຫັນໃຜກໍຫຼິ້ນນຳໝົດທຸກຄົນເລີຍ. ອັນນັ້ນຈະຄ່ອຍຫຼິ້ນນຳ ຫຼິ້ນນຳໝົດ. ເບິ່ງໄທທາງແບບບໍ່ເຄີຍເຫັນໜ້າເຫັນຕາເຂົາ ຮູ້ເຂົາອີກ ຮູ້ຊື່ເຂົາອີກ ຫຼິ້ນນຳເຂົາວ່າຊັ້ນ. ເລື່ອງເດີ ເລື່ອງຫຍັງ? ລູກບໍ່ລວກເອົາເປື່ອຍເລີຍ. ລູກສຸກກໍສະພາບພາບ. ອັນນີ້ກໍຫົວບໍ່ສຸກນະລູກ ມັນອອກດຳໆ ຄືຫົວບໍ່ສຸກ. ເກີກິນເຂົ້າກັບຫຍັງບັດນີ້? ມັນບໍ່ກິນກັບຫຍັງ. ຕົວນີ້ເຮົາກັນ. ຈັກມັນມີລະບົບມັກເທື່ອ ເພື່ອວ່າເຂົາເຈົ້ານີ້. ແມ່ເຮັດເຂົ້າ ແມ່ບໍ່ໄດ້ມັກ ມັນເປັນເຂົ້າໜຽວ ຢາກກິນເຂົ້າໜຽວມັນບໍ່ອີ່ມນະ. ລົມບັກແຮງ ລົມຊິຝົນ. ແຕ່ວ່າມືດໜ້ອຍ ມືດຂຶ້ນ. ບໍ່ຕົກບໍ່? ມັນຕົກກໍໄດ້. ກິນເຂົ້າຫວ່າງ 3 ໂມງ ນອນຕື່ນ. ແຊບ. ນ້ອຍໄປ.